ရှားချီးစင်မြူချွန်းအောင်တင်ရဲ့လေသမားတပုံနဲ့တက်ရဲသည်တည်ရဲသည်အပိုင်း20ဒီစာအုပ်ကိုဖတ်ရှုခွင့်ပြုပါလို့ရှားချီးနဲ့တက်ဆိုင်သူများထံမှခွင့်တောင်းလိုက်ပါတယ်ရှင်ထိုးရွာသားဤပေးမော်များကိုတကြီးဤနွားကဝင်၍ဇာရတွင်ရွာသားကခဲပြင်းပြည့်၍ခြောက်လန့်ရာဂျိုချားကိုထိသွား၏ယင်းသည်တမင်တီအောင်ပြစ်ပါသည်ဟုမောင်ဘအောင်ကဆွတ်ဆွဲကဆဲရည်ရမှာခိုက်ရန်ဖြစ်ပွားကြလေသည်ထိုရွာသားမှာမောင်ဘအောင်ကိုကြောက်သည့်အတွက်ကြောင့်မူးကောင်းလိုအကောင်မျိုးကြတော့ချီချံ့အောင်ကြောက်တယ်မဟုတ်ဘူးလားရွာထဲဝင်ရမ်းလာတော့မူးကောင်းမရှိတော့မှရမ်းရတဲ့အကောင်စသဖြင့်မခံကြည့်မခံသာမျှသာပြောရဲ၏ဤစကားစုကိုစုံစမ်းသောအခါတဆွေလုံးတစ်မျိုးလုံးဖုံးထားသောကိစ္စကိုမောင်မူးကောင်းသိလေ၏သို့သောညာမောင်မိုးကောင်းကမတိဟန်ဆောင်နေခဲ့လေသည်ဒီတော်တွင်၌လှသွေးဤမင်္ဂလာဆောင်၏ကိစ္စမှာရွှေ့ဆိုင်၍မရတော့ချေဇန်သားဤမိဘများကမင်္ဂလာကြီးတထောင်မဲ့ပေးရပေးမည်မင်္ဂလာကြီးတထောင်ပေးရသောမိမိတို့ချွေးမသည်မင်္ဂလာကြီးတထောင်တောင်းတင်သောမင်္ဂလေဖြစ်သည်ဟုဆိုကဂုံပင်ယူအောင်မည်ဟုအတိုက်အခိုက်မရှိသောဇကလုံးကိုဆို၍စီမံဆိုင်ပြင်လေ၏ဤသို့သောလိုက်ရောမှုမျိုးကိုမောင်မအောင်တို့အလိုမရှိချေမင်္ဂလာကြီးအတွက်ပြောဆိုကြသောအခါမောင်ဘအောင်မလာသည့်အတွက်တင့်တင့်လျောက်ပတ်သောနှုံဖြင့်နှင့်ရသာတတ်မှတ်၍ခြေနှက်ကြလေသည်ထိုခါကျမှမောင်ဘအောင်ကတစ်စက္ကန့်ထား၍တိုးတိုးတိတ်တိတ်လူစုလီတော်သည်ဤမြနေပါသောမင်္ဂလာကြီးကိုလက်ခံခြင်းကြောင့်ရွာဤဂုံကိုတိမ်ငယ်စေသည်တို့သမီးအိမ်ကိုခဲမိုးရွာ၍ဖြိုပြင့်မှသာခုံရှိတော်မည်ဟုဆို၏မောင်မောင်ကောင်းသည်မောင်ဘအောင်၏အစီအစဉ်များကိုတခုမကြံသိထားသည်လှသွဲ၏မင်္ဂလာဆောင်နှိမ့်၌သူသည်မောင်ဘအောင်၏အကြံကိုဖျက်လိမ့်မည်သို့သောမောင်မိုးကောင်းမှထိုညတွင်တကြီးကင်းကြသည်တကြီးအိမ်ကိုတညလုံးလှည့်ပတ်ဆောင်ရှောက်ရ၍တကြီးကိစ္စပေါ်လာလင်ညာကြီးမင်းကြီးမဆောင်ဆောင်ရွက်ရသည်ကိုတကြီးကင်းဟုခေါ်သည်ယနေ့ညတကြီးကင်းဆောင်ရန်မောင်မိုးကောင်း၏အလှည့်မဟုတ်ပေမဲ့မောင်မိုးကောင်းစောရကမတက်ချေမောင်မအောင်နှင့်အဖော်တစုတို့သည်ခဲမပေါက်မီငပြာဤကိုင်းထဲတွင်အရက်တောက်ကြသည်ဝါဖီးနေသောကြက်မာကြီးနှကံကိုချက်ထား၏အဝပြဲစားတော့ပြီးခဲပေါက်ခါခဲဖန်းသူလာလင်ထွက်မပြေးပဲဓာနှင့်စီခုတ်ရံမှစီစဉ်ထားကြတော့လဲတတို့သမီးအိမ်ပေါ်တို့ထိုညတွင်ခဲတလုံးမှမကြချေမောင်မအောင်နှက်ပြေခံရုံမျှမကအရှက်လုံးလုံးကိုရချီတော်သည်သူသည်စီးကြအခက်ခံရ၏အရက်အမှုလွန်သွား၏နောက်တနေ့နဲ့နဲ့တွင်တရွာလုံးရေခက်သောရိုးစိမ့်၌မောင်ဘအောင်တရားအဝိမပါဘဲအိပ်ပျော်နေသူကိုရေခက်သူများတွေ့ကြရသည်ဒီမြသာဆိုလင်တော်သေး၏မောင်ဘအောင်မှာရဟန်းမဝဲဖဲရောင်တလုံးအဆုံးခံလိုက်ရသည့်အပြင်ခြေစုံခေါင်းစုံမစင်ထူထူလိမ့်ကြံထားခြင်းမှခံလိုက်ရခြေသေး၏အပေါင်းပါမူးအိမ်သူများမှရွာမှပြောင်းနေကြသည်အစတော့အပေါင်းပါများကိုအထင်လွဲကမောင်ဘအောင်ကဒါချင်းချင်းသည်တုံးရကြမှအရေးလေ၏အပေါင်းပါများမှမစင်အလိမ့်မခံရစေကမူကတော့အတုံးခံရသည်အာကန်တို့လေစင်းဖြင့်မျောချခံရရာမြင့်ချေကြမှတည်ရ၏သူတို့လည်းအဝိချွတ်မခံချရချေမောင်ဘအောင်တက်တစ်ခေါက်ခေါက်ရှိနေလေတော့သည်မစင်နဲ့မှ၃ရက်နေလည်းမပြောက်၄ရက်နေလည်းမပြောက်အနက်နန္ဒရေးကြီးချိုးနေရာအပူဝင်ပြီးအိတ်ရတဲ့လဲရပြန်လေတော့သည်တကြီးမာလည်းမိမိသားကိုကြိုးရုပ်ရှက်ခွဲဖြစ်အောင်လုပ်သူအားရာဇမန်ရှနေသည်လက်တွေကိုတွေးကြည့်ရာမောင်မိုးကောင်းကိုဥစွာမြင်ရပေသည်မောင်မိုးကောင်းမှာတညလုံးဝတ္တရားချေပွန်စွာကင်းဆောင်နေသည်မှာတကြီးအမြင်ဖြစ်သည်မောင်မိုးကောင်းကိုမဆွတ်ဆွဲသာချေနှစ်လမြအကြာတွင်မောင်ဖအောင်ဤကိုမှမိမွေတိုင်းဖမွေတိုင်းရနဲ့ပြန်လည်ရရှိကစံတုံငုပ်စီနေရွာတဲ့ထွက်လာနိုင်သည်မြချေဤမင်္ဂလာဆောင်အတွက်မင်္ဂလာကိစ္စပြောသောနေ့နှင့်လည်းကြုံဤမောင်မိုးကောင်းနှင့်ဖိုးဤသည်တစုံတရာဝင်မပြောကြဘဲလူကြီးတွေပြောစကားကြားနာနေကြရာ200နှစ်မြင်ပြီးပြေကြတော့မှ200မရဘူးမကြေးနပ်ဘူးတထောင်ဆိုရင်တထောင်ပဲဟုအော်လျက်မောင်ဘအောင်ရှောက်လာလေတော့သည်မစင်လူခံရခြင်းကတော့ပြောင်ရခြင်းကိုတရွာလုံးသိထားပြီးဖြစ်သည်အလျောက်သူကိုမြင်ရင်ဝေါခနဲ့ရေကြလေတော့သည်ဘာကြီးရလဲကျုပ်ကိုကြီးအောင်မဟုတ်လားဘအောင်ကိုဘာမှတ်တယ်လဲမောင်ဘအောင်ကသူ့ဤချိန်သားတမြောင်ကြီးကိုမြောက်ပြလေတော့သည်ဘအောင်သိငဲ့ချင်းအေးအေးစီစီပြောပြီးငားတောင်မဲ့တောင်းတောင်းတောင်းမှာဒီလိုမလုပ်ပါနဲ့ဟုကာလာသားကောင်းကတောင်းမယ်ဤ
ငါနာမည်ဘောင်ကွာ မျိုးရိုးဇာတိဘေးရမမ်းသည့်ပြေးလာတဲ့အုတ်ကြမြတ်ပောင်မဟုတ်ဘူး ဟူကောင်လို့ပေါ့ကွာ မမိုးကောင်မှာလက်ညှိုးကောင်ကထိုးခံရတော့ခါထရက်လာတော့သည် ကာလာသာကောင်နှင့်လူကြီးများကဝါဝင်းတောင်းမန်ကမမိုးကောင်အားပြန့်အထိုင်ခံရ၏ မမိုးကောင်လှည့်အစင်းတွင် ဒါဖြစ်ဖြစ်ခံရသောအခါတွင်မူကားမောင်မိုးကောင်သည်လောကနှင့်မောင်ဘအောင်၏ဘေးသို့ရောက်လာပြီးလေချောင်းရိုးကိုကုတ်ညှစ်ထားပြီးဖြစ်သွားလေသည်သူရောင်တွင်မောင်မိုးကောင်မှာတီးထက်တိုး၍လှုပ်ချင်မြအများကဝိုင်းဖြင်ကြသည်တဖက်သက်ဂျာမန်သည့်တော်လဲမောင်မိုးကောင်ကိုသာပြောဆိုဆုံးမ၍ရမန်သည်သည်ဖြင့်ပြောကြရခြင်းဖြစ်သည်ဒီတချီတွင်လဲဂဲမိုးရွာရန်မောင်ဘအောင်ကကြံ့စီပြန်သည်တို့သော မောင်ဘအောင်အကျဉ်မအောင်ချေအကြောင်းမူမြချေမင်္ဂလာဆောင်ရန်တည့်ရလိုတွင်မြစ်ချေတွင်ဖွဲဝိုင်းကောင်းသည့်ဟုဆိုကာတငယ်ချင်းများကခေါ်သွားသောကြောင့်ဖြစ်သည်ပြန်လာပြီးနောက်ညကြာမှာဂဲပေါက်ရန်ကလည်းသူတို့သမီးသည်ရောင်နောက်သို့စရုံပါသွားခဲ့လေပြီနှစ်ကြိမ်လုံးအကြံပေးရသည့်အတွက်မောင်ဘအောင်သည်တငယ်ချင်းများကိုအထင်လွဲသည့်ဂျက်သားတဲသို့စီးချောက်အလွန်ကြုံခတ်ခြင်းမှာအတွင်းလူဖြစ်၍ထို့သူမိသူဟုမ
account in the Mamugang, Emia abound the insaya the law who, Manalu, Manalu zedi, Mamba ang a doka ma pay de me, Mamugang a doka pay. The jidi, Mamugang a don la drain, don't chain ten day, Mamba ang a chow yaya, not chain chansi di, don't you then the dadre so in lai. Yadu yada miazu di, the jita pago, Mondi ladi, Mondi du mia, the nit at the nit, two baladi. Dodese, main bout so bout the jia, the yalonga, matu paia, the adre. Don yo dindi, tapidua, mimu pedu, swisha, mushani, a le pet the botoya, taito yali rodi, poi ming la zambi, two boat jarry, mamu gandi, yagu quai. To the uzwa, pos and labogu, doya karodi, pos and labodi, meye, salabian, soupei. Namiji. Pongji bazi, teshi bazi, gue di luyo ma de ji da paja, namiga, guye, guyago, quadoya, ba, say magang ma woo. Upon ene de ji doare, gue, gute, nese long, eh, di da pa, di da jabi. Baye, do ya, niva de mi, eh, di de ji shako ni de galapuga, galemegang ni, eh, gangu, piat la ra ba. Mamu gang di, joins o yen, down tin, de johnny, do, a poo go, de ant, or, cheat ni mi di. A poor di mei wen ni be met, ladi la mount den yu en jay tadi. Me mega, biochin lame, matinlo, a baga sa bi, ma me gave met. Saga sent me that the name out of minu yet pay jang. Me yet go jang with biochare. Saga le minu ha, you use adi minyan bulu, a gay cat can't me body. Tidom use adi as in the lavi, the geo luyoma, shang be on mesura. Yas when shine the qua. Denny or good let yaw la mabe by ye. Eh, how do let go deny yaw maba qua. Dee the Jesus would a gala agony hounly a quiver. Baru don't as when tea query go. Da at the knock and me met that boo. She that can chalai dave. Dee no yet the king gala jama darn at that da. A bali, a bali. A poor dee town gani hair yellow tado tiango, nyum yadi. Tianwe, a ninit, daughter let che daddy, near the babamia dile, she liado nica lago, pet then lake jar the pin, new mom, nita levy. A ba, addy darn it, dikerabo, me yet, but a me na yet, jejoni, nay salu, mamma jim be me, causwa, kayingwa, lulin at dark I me, diker the loo, gala de la role, minu baji, mount down di, minu barri, mount you, minu a poo go mo go doro netu. Glahu, dikera qua. Less at the door, but Pedonet, tweet out bala. Pose and laboga, sure in lens while counting Bialabi. Hold up on me, eh? Jimmy and Musa Guruji just own daughter Mulu. Me and poor me baji, barido, ayo be. Shago bien, dwajabi met bagaro, boja dama navy. Boja majamachin, galago, said I care, me. Bab pelu, dio, jaula, ale, pie. Naru boja jadwara, lu ane navy. Tazulu yabiano, like a lago, madaya, and a miaji, dine it ane. Mount down di, do peji, do shi, yago, track it abe.
ပွဲစားကြည့်ဖေနဲ့ကတော့နောက်မှာစကားဆက်မိပြီးတွေးတောက်ဖြစ်သွားကြတာပါမင်းမြေချင်းမတော်တော့မဲပါမိုးကောင်းဒီထမ်းမှန်ကြော်၍လဲရထားရသူပြန်လာသည်ဖိုးဒီအန်ကျိလက်ငကန်ကျိုးကိုဂိုင်းထားသည်မြေခဏနေဟဲ့အဖိုးအိုကြီးအတန်းကြောင့်မောင်မိုးကောင်းရှက်ပြီးလက်ချီသည်အဖိုးအိုဒီအိမ်နီနဲ့ဓာကြီးကိုတယုတ်တယောက်ချူလာ၏ငါမီယူသွားပြီရောအဖာဒီသားကိုမတော့နိုင်တော့ဘူး งามีเสบีเมนโพเมนบะพาจีปารีรุยะจุยโอเสบีโอขวัญตายแล้วดีเบกกูเปลี่ยนลาบีเมนเหมียวเมนกันเนี่ยกะละลิกะละมัวริโกชิไกไกตั้วไปแล้วงามีจีจันไนอองซาวไนเหมียวโลเบ้ไม่ตีแย่มะคะบาซีเนี่ยกเวอเจิงคาหมูเพ้หมูหยวนลินดอมะยะคุหลอกปะปะตะแลผิดเฉินมาผิดมีมิมิตะตันลงต้องลาดอตะยวินโกตีกานี้มา ชวยตะยวินมันตีลินดอมะยะคุหลองอั้นออกางมาอั้นออมียะคุดอกามาโพมอยมีหมาวต้อขอจีซันมาฮะกูเยกูเป้งอีกะสะตินละยากูตาซันเอมาตินออต้อขอซันหูดอตันเมลายเมไตกูขอเป้ซันมาฮะโซดอตันเมติน แม่เมียนรู้ยามออกกะหยอกลารู้แลหีสาติตันมะดีเป้หูยัวเรื่อยยอกแยกแค่สุญญ์ตัวกะโมก้าวอีอมะวันกวยผิดตัวแม่เมียนดีเมียคันตะชั่วๆนี่อเปี้ยหยอกลาตะโลอมะวันกวยจี้ผิดตัวแม่เมียนดีแลขิมโมเนี่ยโกตาซั้นเนี่ยอดูอเปี้ยหยอกลาอีอโกวันกวยผิดตัวโพมาวีสนิแม่ใต้ดีแลญีมะผิดตัวแม่หลายเนี่ยอดูอเปี้ยหยอกลาล้วย ရွာသူရွာသားများမှလည်းအိမ်တိမ်မှာဧည့်သည်ရောက်ရင်အကြည့်ရှုလာတော့ထုံးစံတိုင်းတပြုံတမာကြီးဝိုင်းအောင်လာကြလေဤကိုသားဆမ်းမဲမဲတင်ကိုပန်းမဲမဲမြင်းနဲ့မောင်ဖိုးမောင်မဲမဲတိုက်လူဆောင်လာကြပြီဖြာခင်မဟာရင်ရွေးတယ်ပါဟာအမေသားတဲ့သွားပြီလားဟာလိုက်ကြပါဦးဟာစသဖြင့်ပြပြတလဲဖြစ်နေကြသလိုဝန်သာအံ့ဩနေကြသဖြင့် ဘာစကားပြောရမည်မသိဖြစ်နေကြတော့လေသည်စုယုံဝိုင်းအောင်နေသူများ၏အတန်သည်ကြွက်စီကြွက်စီနိုင်လာ၏ခိုးခိုးခွိခွိရှိ၏တီတိုတီတိုလို့၏မမဲသည်မမဲမြေမောင်ဖိုးမောင်တို့၏မောင်နှမသုံးယောက်မှဝန်တာလုံးအံ့ဩတင်လုံးသည်ဖြင့်စကားမဟာနိုင်ကြလူဤလူသွေးတောက်ပြန်၍တန့်ပြန်သောမောင်ဘွားကိုခြေဆုံးကောင်းဆုံးကြည့်နေမိသည့်အတွက်စကားအစာရန်မေ့နေကြလေသည်သူတို့လင်းသူတို့များများမှလည်းထိုနည်းတူဖြစ်နေရာ တိတ်စိတ်ငြိမ်သက်နေထိုကမောင်မိုးကောင်းကပင်ကြိုးစား၍စကားဆာရသည်ကျွန်တော်ကကျွန်တော်တဲ့လူအုပ်ထဲမှတည်တော်တန်ထွက်လာ၏မောင်မိုးကောင်မျက်နာကြီးထူကပါဆက်ရမဲမသိတော့မဲမဲတင်ကညီမလဲတခိခိနဲ့ကြုံမောင်သူပြောတတ်တယ်လို့ပြောတာဘာဖြစ်လဲခုတော့ဘာမှမသိဘူးဟုတ်ပြေးတန်အားလှဲ့မှန်၏မောင်မိုးကောင်မှပြေးတတ်ကိုအားနာသွားကဟွန်း အာနာစီယာဗျာကျွန်တော်ကဥတာရင်ဒေါညိုတင်းတို့ရဲ့တာမိုးကောင်းမှာဥတာရင်ကဥမိုးရဲ့တာဖြစ်ပါတယ်ဒီကအမမများကတော့ဥမိုးရဲ့ညီဥတို့ကမွေးတဲ့ဥညိုရဲ့သားသမီးများဖြစ်တယ်လို့သိရလို့ပခုတ်ကူကနေပြီးလာခဲ့တာပါပဲဟုတ်တာပေါ့အဘေးရွှေရောက်ရဲ့ဘာကြီးဥတောင်းဒီရဲ့ကိုဖေးကြီးရဲ့အဘေးဥမိုးရဲ့ဘာလက်ဥတာရင်တို့ရဲ့အောက်ပြေးကြတယ်မဟုတ်လား ဘိုးဦးတို့နဲ့ဒို့ဖေကသာဒီဘက်ရောက်လာတာဟုတ်တယ်ဟုတ်တယ်မဲ့မဲမြင်ကဆွေစီမျိုးဆက်ကိုချွတ်ပြကအာရပါရထောက်ခံတည်ရင်မဲ့မဲတင်ကငါမောင်ရဲ့အမေကစကိုင်းမှာနေဖူးသေးတယ်မဟုတ်လားအရင်ကြတော့တာယာဝတီစည်းကုန်းမှာရောက်နေဆိုမဟုတ်လားမဲ့မာတယ်ခင်ဗျာအဖေဆုံးပြီးတော့သားမိသားဘတရွေကြံငင်းကိုပြောင်းလာကြပါတယ်နောက်တော့ ကျွန်တော်အကိုရဲ့ဇနီးရဲ့အမေရဲ့ယောက်ျားယောက်ခမဘောကွယ်ဟေးယောက်ခမဆိုပါတော့ခင်ဗျာနောက်အိမ်နောင်ကိုအဲဒီသူ့စားတိပြင်းမြို့တစ်ဖက်ကန်းကဆင်တဲ့ဆိုတဲ့ရွာကိုပြောင်းကြပါတယ်ဆင်တဲ့ကမှာပခုတ်ကူရောက်လာတာဆင်းနေလောက်ရှိသွားပါပြီအေးရောက်တခါပျော်သလောက်နေငါမောင်ကြီးအမနာမည်ကမမဲတင်းနဲ့အမယောက်ျားကကိုသားဆန်းနဲ့သူပဲလူကျော်ကြီးပေါ့ဟုတ်ပြေးတဲ့ကနောက်ဤ သူကအမရဲ့ညီမမက်မဲမင်းနဲ့ခင်မုန်းကပိုပန်းအေးတဲ့ဟိုမှာဟောရာကမောင်ငယ်ဆုံးဖိုးမောင်နဲ့သူများကမဲတိုက်တဲ့ဟိုကောင်မှပေါ့
แม่แม่ทิ้งอาเสร็จเลยอยู่ซวยมิวรัวทุบยาลายบีน่ะอามารุยากาโรงามานุยาลูฮูปุเล่เล่ปอวมยามยามมิชิบูยาเล่โมมะกังดัสลามโมกังเล่ดัสลาลูกแกงสายาดาเบฮูเปียวเลยดิแม่แม่มิงอ่ะอามากาเล่อีงรูมองเสียบีเบียมีบ่าวมะเฮฮูเปียบยาตะเล่แกงกวยเตียงเปียวทาโกอีโกซวยโกมิวโกตุ่ยเชิญลุนลูแค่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 ลาแก่เลยฮาเบ เปียวเรียบยินเดบเฮ่ห้องเลยเฮ่บาร์เร่เปียวเรียบยินเนี่ยตัวมันท้าบ้าบูมาดิโตยามานี่จ้าราสุระอาลงใต้ใต้วงเวียนตุยาราโกเวหัวหน้าลาบาบีหูมามูกังอ่ะไล่ติ่งเปียวอีซีเอจินจัดดีจิงกูแม่แม่ติ่งเปียวพินาจ้าราดิพบบ้าชัวร์เรดูเวมีดินเนี่ยสู้ชาดอเตมยากูมามูกัง เมียนปีบาบีเมียมวยโจโจเมียจ้อตีตีเมียแค้นซาซันเนี่ยลูกเมียกูและเมียบ่ายอ่ะตาอีมวยเนี่ยตัวลูกเวซ่ากันเลยสูบยาลาบ่ายปะเข้ากูเรนแต่เต็มเมียนบุบีโมมามูกังผู้มาเซนหรอวะทุ่งยาทำเมียนสายเรนมามูกังมิวมาจ้าจีตีเมียจันเดนโตเซนบาเซนมาเลยหูมามูกังอ่ะตีชาจีมีดีเซนีเมียพี่ดูรูมาหรอไม่ใช่ว่ากันละหูตัวก็ แล้วจีตัวก็เสียมาหูอามารู้ซาตากะบาบาเลยมามูกังอ่ะมิวเต็มนี่เว้ยเมจีดีเสียขอดเองมาเว้ยงามมามาซาไหนมาสู้ลงงามมาโก้เสียงโก้ชาบีแต่มีเชจุยตาสากว่าอามันนั่นเองมามูกังเล่นตัวดีแต่ดีแต่แต่กังท้าบีจุยตัวเสียมเลยดีมีเจนเลยลูกเสียสุดตัวยาดีเป็นมีสัวเป็นมีนี่ตัวก็ รู้จะสู้สาวก็ช่วยว่าจีดีว่าไม่อ่ะพี่มูสีลองมีอาญาตามสิว่าไม่อ่ะแต่เพียงเหี้ยจูนี่มีโอชาลายาดีตัวตัวตัวก็อาจจะอยู่สวยเจ้าหน้ารู้แม่แม่มาดิตัวไปดิคลีรีดังซ่าเนี่ยดีละจะนอนเลยซ่าไหนเอาซ่าบ้างไหมจะนอนเลยเอเดียเพียงเนี่ยจะยันเนี่ยเนี่ยพี่มาเล่มหัวบุพี่เอาตาลังนี่ไม่ใช่กูจ้ารู้กูรู้ที่จะเจ้ารู้ดาวเวลจีบาร์เอ ถ้าบอกว่าเขาถ้าบอกกูตาเสงาเบียวดีนี่ตาการองานนี่เบียวตาเล่าตานี่กูรู้ซาตาลูซายามะกูเบจิกูรู้ลูซาบิงานนี่กูเซนเดมินจุดเดอโอเคลูจะมีกูจะนอนมาซาไหนนั่นน่ะจะมาบูบาบูน่าอยากจะมาซาไหนลามาเบียวเมธาเบียวยาดีมามูกามาเซนจะมีกูเวมันเนี่ยไม่ซาเนียดีใส่อาดามเตมินเลสเซวิชามิมิมาตีชาอี ถ้ามีสาวบีเชนเว่แม่แม่เมียโนเอ็นเอาเดดีแล้วก็มังผู้ทางดูเอ็นเอาดีแล้วก็ยาดูยาดามยาดีแล้วก็ยาวลาจ่าดีแม่แม่ตีนูก็เอาบีเอาอย่าตระหนกเมย์วีมังมูกังกูตีตีได้จ้างกูเปียวเปียจ่าอีแม่แม่ตีเอ็นทางพี่ตัวกูตาเซนเน่แม่แม่มีเอ็นทางกูเป็นอีรูมาอีว่ามาตจีเน่ส่วนนิมิวส์จอดีหูกูมูกังตียาอีแต่จีเน่ส่วนมิวตัวเซนเล่แต่จีอีน่าเชื่อในเซมูมา แต่ตอนนั้นดีหูจุดจอมีดีเอ็งก็เป็นเช่นเอาอย่างนั้นตัวเอเดมยามาเมียอาบีนี่ที่ที่นายอยู่ทุกๆชาชาจีเลี้ยงเว็บปานี่ตัวเมงคลินี่จะเนี่ยปลาไหลมามูกังดีตัวกูเนี่ยนี่ก็เลยตัดที่ทำมีดีเจียงมันเล็ดเล็ดยินเจียงมีมันเล็ดเล็ดด้วยแหละทุนยามาทุกชาเว็บปานี่จ้าดีมามูกังมาแต่เช่นแต่เช่นนายทุกเมงคลินี่อยู่ทุกชาเจ้ากูอายุเจ้าตัวมีก็ตัวแทนตัว เมื่อลงจากตัวจ้าอีงานนี้ก็เลยเปลี่ยนตลอดนี่แม่สุดหรอฮอดีว่ามายี่สิบอะไรคุ้มสิยาวตีชายาวเปลี่ยนทางมาเฮ้กูตาเซงอ่ะปุ๊บลุเปล่าแล้วเอาชิมว่ากันสักครั้งไหนดีมามูกังมาบ้ามีอะไรหูน่าสนใจจะเอาดีมีอะไรมูเปลี่ยนสิเปลี่ยนสิเพื่อตัวจ้าดีมามูกังนี่ตัวเวชีนี่กูวันกูมาพูมังกูแล้วจีลายาเมียนามาตามียาชินเอ็ดดี ลูกแกเรนนี่สาวนุ่งกระโปรงกว่าดูยามาเมลังบอลูเมลังเยอุริโยโกจีบาองกว่ากูช่างช่างเป็นยอนยอนเมียแค้นสัตว์เดชเวชเวนเป็นลมเย็นจะดีชีเดเลลูกูตาเซนดีควายทุกคนเลยชิมอันนี้เป็นมาดีเนี่ยมันเลยโอริโอฮับอยู่เดลเนี่ยมาดานี่เบียบีเนี่ยมาดานี่เจนี่งาเตยเบียวเลยยังไม่กังหรอก ดอกยาสุดดอกจีก็วิ่งเบียวมากูตาเซงอาเสียบอย
นั่นรอบยาดูชิมมาได้อยู่สุดาเลยไม่เจ้าว่าบ้างงานยาตัวใหญ่ก็ไม่รู้ยาเถอะเช่นอะไรล่ะที่เราเช่นเช่นเนี่ยมีลงนี่น้องเช่นเช่นเนี่ยกุยนี่น้องมีว่ามีอะไรเนี่ยลูกเราคงดีอย่าเป็นมาอยู่ที่ดีมาเลยแต่จริงๆงานแต่งจังพี่มามีกว่าบ้านนั่นที่เช่นนี่เลยเราไม่เมฆรอดมาเบ้เสียงน้องกูทว่าจะทำจะน้ำมาท่าเสียดีเอ็งงานแต่งบอกว่า งาเสียสามนี้โชว์มีเปียโอเสียงดาวกว่ามันน่ากันเลยซอยภาษามาเลยเปียบุเปเสียเลยจ้ะอ่างอตาไก่ทานดีจ้ะเอร้านเนี่ยเสียเลยมีว่ากันจ้ามีใจยินแบบว่าจ้าโยฮีสามวันมีเป่าตัวรับบ่ทับไปดิไปดิมาเลยกว่ามีสุราปูมาดีอ่ะคู่รอนี่ลูกทางกลางดีดกูกว่าเข้าไปดิเช่นลิลินี่ลูกกลางลิลิบาเบขมยางาแต่งอะไรไปดิมาเลยกว่าเปียโยเป็นงงเสียนี่ตา มีเบาจี้อาเจ้แต่เจ้ลาบีลีกาเลยมาที่ที่ได้บีไล่บ่ายอเด็กขาเนี่ยสามจีมีท่าดาวดาวกว่าสามจีขวายาลาเต็มอยู่เสบียงกูเล่านากาเต็มอยู่เนี่ยดาวเนี่ยพูดถูกว่ากูรู้ดาวบ่ฮะลาบีกูด่าไลเอ็ดดิลูเล่ดีบ่ามาลูกเดียกูเล่นมีแต่เพียงกูด่าเสงาเขายังเนียเชฟไปเลยทุลูกะนี่ภาษากว่านี่มาไม่ใช่มาไหมฮู้สุกะ น่ารู้กันกับยังส่วนนี้มาเยี่ยมเวียนเวียนทางนี้ดีตัวก็จะจีด้ากว่าตัวเลือดที่เราบอกงานนี้เอ้ยเราตาวกว่าเป็นลูกชุดได้ไม่แดงเบี้ยวแดงเด็กกลางละกว่าที่ว่าห่างกันแต่ไม่เลี้ยงกันห้องห้องเต่าบ่าวละไม่เพียงแม่ลูกมูดาเลี้ยงว่ามีเต่าด่าใจยังงานเราวันนี้เนี่ยแต่เราสาเราปีต่อบ้านยานเนี่ยเป้าแก่ลีเซรีชาวเบี้ยวลูกแต่จีดังน่าจะมีกันด่าเนี่ยท่าเสียเลยอาทิตย์ได้บอกว่า ตาอุบะจะดูข้าไปอ่ะปะหูกูเป็นยังไม่เชื่อใจดิตาอุบะเลยว่าอยู่ชาวบีงั้นแต่ที่เราเลี้ยงงามีห้องห้องเต่าลูกผมเลี้ยงยังท่าเรศบีแต่ยังงาบัวกาทรวดตัวบีบ้านยานเนี่ยชาวเบียร์ฮ่าแต่ยังลูกยังจียังจีพี่ก็มีแต่เนี่ยลูกโอ้ดังดิพี่ตัวบ่ายอยู่เฮ้เสียงงั้นกูทว่ากาเอ็ดดิตรงงามยังหาดูดาวเสียงมีแค่ดีบ้างมั้งยะหูเปียว มีลังโปโลมีลังโปโลผงเลี้ยงงามมีเจ้าทะเลเนี่ยพี่เจ้าทะเลงามีบ่ดีเจ้าตัวตัวตาบอกว่าสุยามีมีอะไรเช่นเช่นท่านาบายนี่สิทุจริตว่าดาวตาบอกว่ามามีอาบาลูสิมาแค่ทะเลสุรท่านาบายอุโบนิ่งกูรังกูจะลาบีเสียดาเบฮีงั้นแต่สุดาเมียนาลิงเงดาเนี่ยงาจีไลกูตาไลจีไลดีจีจีไลเนี่ยเกิดเราไม่จะบ่าวสุดาตาบอกว่า ทุกการที่ตาโกตาลังกามาเยกับพี่เลยงาตามเก่งงาแต่แพ้แค่มาตีจ้าบารีลีงาเล่นนักมาเนียบีท่านาบันจีเอสังมุมมีลำหน้าบ่าวดีมาเสบียงกูดำใหญ่ตาบารีเอสุดแต่ตีเบียร์ดาบอกว่าตาดาวตาหูนางดีลูมหงมาดีมาเบียวเน่เบียวเองทำจ้าเมลูเจนตัวดีเอ๋ตาบ้าเป็นงานยา เมื่อแค่จะเป็นสาวก็ไม่เล่าที่นี่จะได้รู้ด้วยว่ามายี่สิบเอ็ดเบอร์เฮ่ทุนับจะยังได้ยังมีอากูเปลี่ยนส่วนนี้ลูซูกว่าตัวจ้าเลยดีมามูกามาไม่เล่ามองแต่จะยี่สิบเอ็ดกูจ้ายังก็นี่ลีดอีน่าจะไปงูสลัดเดินสบายไหมใช่ชิสุจะมาเรื่องจะมาตัวจ้าว่า